କରେଜ କରେଜ କେଉଁଠିରେ କହିବା? ସାହସ। କରେଜ ମାନେ ସାହସ। ଆଲାଇକ୍ ମାନେ ଏକାପରି। ଆଲାଇକ୍ ଅର୍ଥ ଏକାପରି। ଆଲାଇକ୍ ପ୍ଲେଜର ମାନେ ଆନନ୍ଦ। ପ୍ଲେଜର ଅର୍ଥ ଆନନ୍ଦ। ପ୍ଲେଜର ଦେନ୍ ଗ୍ରେଟଫୁଲ ମାନେ କୃତଜ୍ଞ। ଗ୍ରେଟଫୁଲ ମାନେ କୃତଜ୍ଞ। ଗ୍ରେଟଫୁଲ ପ୍ରେଷ୍ଟିଜ ଅର୍ଥ ଇଜ୍ଜତ। ପ୍ରେଷ୍ଟିଜ ମାନେ ଇଜ୍ଜତ। ସେଞ୍ଚୁରୀ ମାନେ ଶତାବ୍ଦୀ। ସେଞ୍ଚୁରୀ ମାନେ ଶତାବ୍ଦୀ। ସେଞ୍ଚୁରୀ ସିଟିଜେନ ମାନେ ନାଗରିକ। ସିଟିଜେନ ଅର୍ଥ ନାଗରିକ। ସିଟିଜେନ ବୟକଟ ମାନେ ବହିଷ୍କାର। ବୟକଟ ମାନେ ବହିଷ୍କାର। ବୟକଟ ମ୍ୟାନକାଇଣ୍ଡ ମାନେ ମାନବ ଜାତି। ମ୍ୟାନକାଇଣ୍ଡ ଅର୍ଥ ମାନବ ଜାତି। ମ୍ୟାନକାଇଣ୍ଡ ମାଇଜର ମାନେ କଞ୍ଜୁସ। ମାଇଜର ଅର୍ଥ କଞ୍ଜୁସ ବା କୃପଣ। ମାଇଜର ଡେଭିଓସ ମାନେ ଚାଲାକ। ଡେଭିଓସ ମାନେ ଚାଲାକ। ଡେଭିଓସ ଅପସେଟ ମାନେ ଉଦାସ। ଅପସେଟ ମାନେ ଉଦାସ। ଅପସେଟ ନାୱେଡେଜ ମାନେ ଆଜିକାଲି। ନାୱେଡେଜ ଅର୍ଥ ଆଜିକାଲି। ନାୱେଡେଜ ସନସେଟ ମାନେ ସୂର୍ଯ୍ୟାସ୍ତ। ସନସେଟ ମାନେ ସୂର୍ଯ୍ୟାସ୍ତ। ଲେମ୍ ଲେମ୍ ଅର୍ଥ ଛୋଟା। ଲେମ୍ ମାନେ ଛୋଟା। ଲେମ୍ ଲାଉଡ୍ ମାନେ ଜୋରେ। ଲାଉଡ୍ ମାନେ ଜୋରେ। ଲାଉଡ୍ ଆଇଡେଲ ମାନେ ଆଦର୍ଶ। ଆଇଡେଲ ମାନେ ଆଦର୍ଶ। ଆଇଡେଲ ଡିସାପିୟରିଂ ମାନେ ଅଦୃଶ୍ୟ। ଡିସାପିୟରିଂ ମାନେ ଅଦୃଶ୍ୟ ବା ଗାଏବ ହେବା। ଜୟ ମାନେ ଆନନ୍ଦ। ଜୟ ମାନେ ଆନନ୍ଦ। ଜୟ ୱିୟର ମାନେ ପିନ୍ଧିବା। ୱିୟର ଅର୍ଥ ପିନ୍ଧିବା। ୱିୟର ୱର୍ସିପ ମାନେ ପୂଜା ବା ଆରାଧନା। ୱର୍ସିପ ମାନେ ପୂଜା ବା ଆରାଧନା। କଲ୍ଟିଭେଟ ମାନେ ଚାଷ କରିବା। କଲ୍ଟିଭେଟ ମାନେ ଚାଷ କରିବା। କଲ୍ଟିଭେଟ ଗ୍ରାଜୁଆଲି ମାନେ ଧୀରେ ଧୀରେ। ଗ୍ରାଜୁଆଲି ଅର୍ଥ ଧୀରେ ଧୀରେ। ଗ୍ରାଜୁଆଲି ଇମାଜିନ ମାନେ କଳ୍ପନା। ଇମାଜିନ ମାନେ କଳ୍ପନା। ଇମାଜିନ ରାସ୍କେଲ ମାନେ ବଦମାସ। ରାସ୍କେଲ ମାନେ ବଦମାସ। ରାସ୍କେଲ ଡିସାପଏଣ୍ଟ ମାନେ ନିରାଶ। ଡିସାପଏଣ୍ଟ ମାନେ ନିରାଶ। ଡିସାପଏଣ୍ଟ ଟ୍ରାଡିସନ ମାନେ ପରମ୍ପରା। ଟ୍ରାଡିସନ ମାନେ ପରମ୍ପରା। ଟ୍ରାଡିସନ ଆଜ୍ ମଚ୍ ମାନେ ଯେତିକି। ଆଜ୍ ମଚ୍ ମାନେ ଯେତିକି। ସ୍ପେସ୍ ମାନେ ମହାକାଶ। ସ୍ପେସ୍ ଅର୍ଥ ମହାକାଶ। ସ୍ପେସ୍ ସାଟିସ୍ଫାଏଡ଼ ମାନେ ସନ୍ତୁଷ୍ଟ। ସାଟିସ୍ଫାଏଡ୍ ମାନେ ସନ୍ତୁଷ୍ଟ। ସାଟିସ୍ଫାଏଡ଼ ସର୍ଭାଇଭ୍ ମାନେ ବଞ୍ଚିବା। ସର୍ଭାଇଭ୍ ଅର୍ଥ ବଞ୍ଚିବା। ବେଡ଼ସିଟ୍ ମାନେ ବିଛଣା। ବେଡ଼ସିଟ୍ ଅର୍ଥ ବିଛଣା। ବେଡ଼ସିଟ୍ ବିଟ୍ ମାନେ ମାରିବା ବା ବାଡ଼େଇବା। ବିଟ୍ ଅର୍ଥ ମାରିବା ବା ବାଡ଼େଇବା। ଆବସେଣ୍ଟ ମାନେ ଅନୁପସ୍ଥିତ। ଆବସେଣ୍ଟ ମାନେ ଅନୁପସ୍ଥିତ। ଆବସେଣ୍ଟ ଲ୍ୟାଡର ମାନେ ସିଡ଼ି। ଲ୍ୟାଡର ମାନେ ସିଡ଼ି। ଲ୍ୟାଡର ରୋପ ମାନେ ଦଉଡ଼ି। ରୋପ ମାନେ ଦଉଡ଼ି। ରିଡ୍ୟୁସ ମାନେ କମାଇବା। ରିଡ୍ୟୁସ ମାନେ କମାଇବା। ରିଡ୍ୟୁସ ଇସ୍ୟୁ ମାନେ ସମସ୍ୟା। ଇସ୍ୟୁ ଅର୍ଥ
समस्या, इशू, क्राइसिस माने संकट, क्राइसिस माने संकट, इंटेंशन माने उद्देश्य, इंटेंशन अर्थ उद्देश्य, अब्यूस माने गाली देवा, अब्यूस माने गाली देवा, अब्यूस, लीक लीक अर्थ चाटिबा, लीक माने चाटिबा, लीक, लुक लुक माने चाहिबा बा देखिबा, लुक अर्थ चाहिबा बा देखिबा, सरो सरो माने दुख, सरो माने दुख, सरो, एक्सपांड माने वृद्धि करिबा बा बढ़ेबा, एक्सपांड माने वृद्धि करिबा बा बढ़ेबा, अराउंड माने चारियाड़े, अराउंड माने चारियाड़े, अराउंड, मायसेल्फ माने मुनिजे, मायसेल्फ माने मुनिजे, टिनी माने अति क्षुद्र बा छोट, टिनी अर्थ अति क्षुद्र बा छोट, टिनी, स्नोर स्नोर माने घुंगुड़ी मारिबा, स्नोर अर्थ घुंगुड़ी मारिबा, स्नीज स्नीज माने छिंकीबा, स्नीज माने छिंकीबा, डेस्टिनेशन माने लक्ष्य स्थान, डेस्टिनेशन अर्थ लक्ष्य स्थान, कॉस्ट कॉस्ट अर्थ दाम बा मूल्य, कॉस्ट माने दाम बा मूल्य, मोप मोप माने पोछिबा, मोप अर्थ पोछिबा, मोप, क्लियरली माने स्पष्ट भावरे, क्लियरली माने स्पष्ट भावरे, अवेक माने उठिबा, अवेक माने उठिबा, अवेक, स्टिक स्टिक अर्थ बाड़ी, स्टिक अर्थ बाड़ी, कंसेंट माने राजी हेबा, कंसेंट माने राजी हेबा, कंसेंट, कॉन्फिडेंस माने आत्मविश्वास, कॉन्फिडेंस माने आत्मविश्वास, कॉन्फिडेंस, रेस्पॉन्स माने प्रतिक्रिया, रेस्पॉन्स माने प्रतिक्रिया, गार्बेज माने अलिया, गार्बेज माने अलिया, गार्बेज, चिउ चिउ माने चोबाइबा, चिउ माने चोबाइबा, चिउ, कंसीडर माने विचार करिबा, कंसीडर माने विचार करिबा, इनसाइड माने भीतरे, इनसाइड माने भीतरे, इनसाइड, रोबेरी माने चोरी बा डकायती, रोबेरी अर्थ चोरी बा डकायती, तो फ्रेंड्स प्लीज लाइक शेयर एंड सब्सक्राइब दिस चैनल, थैंक यू।